ນີ້ហើយគឺជាអ្វីដែលយើងធ្វើជាប្រចាំ គឺដាក់គោលដៅនៅក្នុងការការពារឯករាជ្យ និងភាពម្ចាស់ការរបស់កម្ពុជា។ ជាមួយនឹងការបាញ់កាំភ្លើងធំរបស់កងទ័ពថៃ ចូលមកដល់ទីក្រុងសំរោងរបស់ខេត្តឧត្តរមានជ័យ ໂຊອີໂກ້ ຊິງລົງມືຕັດໄຟ ປຸກລະດົມເຄລມແດນໄທ ດັບໂອຫັງຜູ້ນຳເກລີຍນຄີບອດ. ອີໂກ້ເລື່ອງແລກ ກຳພູຊາທຳຫ້າວເປ້ງ ໄມ່ງໍໄຟຟ້າຈາກໄທ ຊິງລົງມືຕັດສາຍສົ່ງໄຟຟ້າຈາກໄທທີ່ອະລັນຍະປະເທດ ຈັງຫວັດສະແກ້ວ ຫັນມາໃຊ້ເຄື່ອງປັ່ນໄຟສົ່ງກະແສໄຟຟ້າເຂົ້າພື້ນທີ່ປອຍເປດ ເມືອງທຸລະກິດບາບ ບ່ອນພະນັນກາສິໂນ ກັບກາຍເປັນວ່າ ສຸດລະທົມເຈີບັນຫາໄຟຕົກຕິດໆດັບໆຕະຫຼອດຄືນ ສົ່ງຜົນກະທົບທັງທີ່ຢູ່ອາໄສ ແລະ ຢ້ານກາສິໂນ. ຜູ້ສື່ຂ່າວລາຍງານສະຖານະການລ່າສຸດໃນກຸງປອຍເປດ ປະເທດກຳພູຊາ ພາຍຫຼັງທີ່ທາງການກຳພູຊາໄດ້ສົ່ງເຈົ້າໜ້າທີ່ເຂົ້າທຳການຕັດສາຍສົ່ງກະແສໄຟທີ່ສົ່ງມາຈາກຝັ່ງປະເທດໄທ ບໍລິເວນອຳເພີອະລັນຍະປະເທດ ຈັງຫວັດສະແກ້ວ ຊຶ່ງທຳໃຫ້ມີກະແສໄຟຟ້າດັບໄປປະມານ 20 ນາທີ ກ່ອນຈະມີການຕໍ່ສາຍຈາກຫວຽດນາມມາໃຊ້. ຢ່າງໃດກໍຕາມ, ແຫຼ່ງຂ່າວໃນພື້ນທີ່ປອຍເປດໃຫ້ຂໍ້ມູນວ່າ ຕະຫຼອດຄືນທີ່ຜ່ານມາໄດ້ເກີດບັນຫາລະບົບກະແສໄຟຟ້າຕົກໃນພື້ນທີ່ຢູ່ອາໄສ ແລະ ກາສິໂນ ທຳໃຫ້ໄຟຟ້າດັບເປັນຊ່ວງໆປະມານ 2 ເຖິງ 3 ນາທີ ແລ້ວກັບມາໃຊ້ໄດ້ປົກກະຕິ ກ່ອນຈະຕົກອີກຄັ້ງໃນອີກ 4 ເຖິງ 5 ນາທີຖັດມາ ວົນວຽນຢູ່ເຊັ່ນນີ້ຕະຫຼອດທັງຄືນ. ຈາກການສອບຖາມເຈົ້າໜ້າທີ່ໃນພື້ນທີ່ ຊາບວ່າມີການໃຊ້ເຄື່ອງປັ່ນໄຟເປັນເວລານານຂຶ້ນ ຕັ້ງແຕ່ທີ່ມີການຕັດກະແສໄຟຟ້າຈາກປະເທດໄທ ຊຶ່ງສົ່ງຜົນໃຫ້ເກີດສຽງດັງໄປທົ່ວທັງເມືອງ ແລະ ບັນຫາໄຟຕິດໆດັບໆ ໄດ້ສ້າງຜົນກະທົບຢ່າງມາກຕໍ່ທັງປະຊາຊົນທີ່ຢູ່ອາໄສ ແລະ ແຫຼ່ງທຸລະກິດກາສິໂນໃນພື້ນທີ່ປອຍເປດ. ຜົນກຳຂອງການທຳຕົວອີໂກ້ສູງ ໄມ່ງໍໄຟຟ້າຈາກໄທ, ເຈົ້າໜ້າທີ່ການໄຟຟ້າປອຍເປດມາສັບຄັດເອົາທີ່ບໍລິເວນເສົາໄຟຟ້າຂ້າງທີ່ທຳການ ຕມ ປອຍເປດ ເພື່ອຕັດສາຍສົ່ງກະແສໄຟມາຈາກປະເທດໄທ. ຈາກນັ້ນເຈົ້າໜ້າທີ່ການໄຟຟ້າປອຍເປດໄດ້ເຊື່ອມຕໍ່ກະແສໄຟຟ້າທີ່ສັ່ງຊື້ຈາກປະເທດຫວຽດນາມເຂົ້າສາຍສົ່ງ ເພື່ອຈ່າຍກະແສໄຟຟ້າເຂົ້າລະບົບຈ່າຍກະແສໄຟໃນຝັ່ງປອຍເປດ ສົ່ງຜົນໃຫ້ຝັ່ງປອຍເປດໄຟຟ້າດັບນານກວ່າ 20 ນາທີ. ດ້ານຊາວກຳພູຊາທີ່ຢູ່ໃນເມືອງປອຍເປດແຈ້ງວ່າ ຫຼັງໄຟຟ້າດັບ ເພາະຊາວກຳພູຊາປ່ຽນສາຍສົ່ງໄຟຟ້າຈາກປະເທດໄທໄປໃຊ້ຂອງຫວຽດນາມແທນ. ປາກົດວ່າກະແສໄຟທີ່ມາຈາກຫວຽດນາມໄມ່ສະໝ່ຳສະເໝີ ສົ່ງຜົນກະທົບທຳໃຫ້ເມືອງປອຍເປດໄຟຟ້າຕິດໆດັບໆ ເນື່ອງຈາກໄຟຕົກ. ຂະນະດຽວກັນ ພື້ນທີ່ບາງແຫ່ງມີໄຟຟ້າດັບບາງຊ່ວງ ສົ່ງຜົນໃຫ້ຊາວກຳພູຊາໃນເມືອງປອຍເປດພາກັນຖ່າຍພາບ ແລະ ໂພສເຫດການໄຟດັບລົງໂຊຊຽວມີເດຍເປັນຈຳນວນມາກ. ຂະນະທີ່ເກາະກົງ ລໍລັດຖະບານໄທໄຟຂຽວ ການໄຟຟ້າຈັງຫວັດຕະຫຼາດພ້ອມສັບຄັດເອົາທັນທີ ໂດຍໄມ່ສົນໃຈວ່າຈະສູນເສຍລາຍໄດ້ຈາກການຈ່າຍໄຟໃຫ້ກັບທາງການກຳພູຊາເດືອນລະ 15 ລ້ານບາດ ເພາະກຳພູຊາເພິ່ງພາໄຟຟ້າຈາກໄທຕັ້ງແຕ່ປີ 2540 ຈົນເຖິງປັດຈຸບັນ ຂໍເພີ່ມກຳລັງໄຟຟ້າທຸກປີຈາກ 6 ເມກາວັດເປັນ 10 ເມກາວັດ ເນື່ອງຈາກການໄຟຟ້າໃນປະເທດກຳພູຊາເພີ່ມມາກຂຶ້ນ ໂດຍມີການຊື້ຂາຍໄຟຈາກໄທ 10 ເມກາວັດຈົນເຖິງປັດຈຸບັນ. ອີກເລື່ອງທີ່ກຳພູຊາທຳຕົວຫ້າວເປ້ງອີໂກ້ສູງ, ກະຊວງຂໍ້ມູນຂ່າວສານກຳພູຊາໄດ້ຖ່າຍທອດສົດຜ່ານທາງເຟສບຸກສ່ວນຕົວ ກະຊວງຂໍ້ມູນຂ່າວສານທີ່ມີຜູ້ຕິດຕາມ 1,400,000 ຄົນ ເຜີຍແຜ່ພາບຂອງພົນລະເມືອງຊາວກຳພູຊາໄດ້ອອກມາສະແດງພະລັງຮັກຊາດ ພ້ອມສະໜັບສະໜູນການດຳເນີນການຂອງລັດຖະບານໃນການປ້ອງກັນດິນແດນກຳພູຊາ ໂດຍປະຊາຊົນທີ່ເຂົ້າມາຮ່ວມຊຸມນຸມ ພາກັນໂບກທຸງຊາດກຳພູຊາ ພ້ອມຖ່າຍຮູບໂຊຮູບສົມເດັດຮຸນເຊນ ແລະ ຮູບນາຍົກລັດຖະມົນຕີຮຸນມາເນັດ ລວມພະລັງເຕັມພື້ນທີ່ຊຸມນຸມ ຢ້ຳຈຸດຢືນຕໍ່ຕ້ານຜູ້ລຸກລານດິນແດນ. ດ້ານສົມເດັດຮຸນເຊນ ປະທານວຸດທິສະພາກຳພູຊາ ໂພສພາບລະບຸຂໍ້ຄວາມວ່າ ເປັນການມີສ່ວນຮ່ວມຂອງຊາວກຳພູຊາໃນການສະໜັບສະໜູນລັດຖະບານໃນການແກ້ໄຂບັນຫາພິພາດຊາຍແດນໄທກຳພູຊາ, ຢ້ຳຈຸດຢືນ ກຳພູຊາໄມ່ຕ້ອງການດິນແດນຂອງຜູ້ອື່ນແມ້ແຕ່ 1 ມິລລີເມັດ, ແຕ່ຈະປົກປ້ອງດິນແດນກຳພູຊາຢ່າງເດັດຂາດ, ໄມ່ໃຫ້ໃຄມາລ່ວງລ້ຳແມ້ແຕ່ 1 ມິລລີເມັດເຊັ່ນກັນ. ສ່ວນທາງສຳນັກຂ່າວທ້ອງຖິ່ນໄດ້ລາຍງານວ່າ ນາຍ ຮຸນ ມານີ ລູກຊາຍຂອງຮຸນເຊນ ຈະເປັນຜູ້ນຳໃນການເດີນຂະບວນໃນເຊົ້າວັນນີ້ ເພື່ອສະແດງຄວາມຈົງຮັກພັກດີຕໍ່ກອງທັບ ແລະ ສົ່ງເສີມຄວາມຮັກຊາດໃນກຸງພະນົມເປນ. ອີກເລື່ອງທີ່ຜູ້ນຳກຳພູຊາໂຊຫ້າວ ຮຸນ ມາເນັດ ນາຍົກລັດຖະມົນຕີເຕັ້ນຜາງ ໂດນແພທອງທານ ຊິນນະວັດ ນາຍົກລັດຖະມົນຕີ ກ່າວຫາເລ່ນການເມືອງໄມ່ເປັນມືອາຊີບ, ຊອບປ່ອຍຂ່າວທາງໂຊຊຽວມີເດຍ. ເລື່ອງນີ້ ຮຸນມາເນັດ ຮັບໄມ່ໄດ້ທີ່ໂດນກ່າວຫາວ່າເປັນເກຣນຄີບອດ ຖຽງກັບທັນທີ ໄມ່ເປັນມືອາຊີບຕົງໄໜ ຜູ້ນຳທົ່ວໂລກກໍໃຊ້ໂຊຊຽວມີເດຍກັນທັງນັ້ນ ສວນກັບຜູ້ນຳໄທກໍເໝືອນກັນ ຍັງຫຼິ້ນໂຊຊຽວມີເດຍ ແຖມຍັງໃຊ້ຂົ່ມຂູ່ຈະຕັດອິນເຕີເນັດ ແລະ ຕັດໄຟຟ້າປ້ອນກຳປູເຈຍ ທັງປອຍເປດ ຫຼື ເກາະກົງ ແຫຼ່ງທຳເງິນທຸລະກິດສີເທົາເຂົ້າກະເປົາກຳປູເຈຍ ທັງຍັງຂູ່ຈະສ້າງກຳແພງກັ້ນຊາຍແດນໄທກຳປູເຈຍ ສວນໝັດເປັນຊຸດໆ ນັ້ນມືອາຊີບຫຼືເປົ່າ? ຢ້ານກຳປູເຈຍອົດທົນມາມາກແລ້ວ ເພາະໄມ່ຢາກມີປັນຫາ. ຄຳພູດຂອງຮຸນມາເນັດຕອບໂຕ້ນາຍົກລັດຖະມົນຕີໄທທີ່ລະບຸວ່າ ການເຈລະຈາລະຫວ່າງລັດຖະບານໄທນັ້ນເປັນໄປຕາມບັນທັດຖານລະຫວ່າງປະເທດ ຜ່ານຊ່ອງທາງຂອງລັດຢ່າງເປັນທາງການ. ການເຈລະຈາຂອງລັດຖະບານໄທຍຶດຖືແນວປະຕິບັດລະຫວ່າງປະເທດ ໂດຍຜ່ານຊ່ອງທາງການສື່ສານຢ່າງເປັນທາງການຂອງລັດ, ງົດການສື່ສານໃນຊີວິດປະຈຳວັນຜ່ານຊ່ອງທາງອື່ນ, ຫຼີກລ່ຽງການຍົວະຍຸ ຫຼື ທ້າທາຍ ແລະ ປ້ອງກັນຄວາມເຂົ້າໃຈຜິດ ເພື່ອໃຫ້ກຽດປະເທດຄູ່ເຈລະຈາ, ຮັກສາບັນຍາກາດທີ່ເອື້ອຕໍ່ການແກ້ໄຂຂໍ້ຂັດແຍ່ງ ແລະ ຫຼີກລ່ຽງການສົ່ງຜົນກະທົບຕໍ່ສະຖານະການທາງການເມືອງ, ເສດຖະກິດ ແລະ ສັງຄົມ. ທັງຍັງຂົ່ມຂູ່ຜ່ານເຟສບຸກ ໂດຍຮຸນເຊນ ປະທານວຸດທິສະພາກຳປູເຈຍ ໄດ້ຍື່ນຄຳຂາດໃຫ້ຝ່າຍໄທປັບເວລາເປີດປິດດ່ານກັບໄປສູ່ເວລາເດີມ ຕາມທີ່ເຄີຍເປີດກ່ອນໜ້ານີ້ພາຍໃນ 24 ຊົ່ວໂມງ, ໄມ່ເຊັ່ນນັ້ນຝ່າຍກຳປູເຈຍຈະປິດດ່ານທັງໝົດ ແລະ ຫ້າມນຳເຂົ້າສິນຄ້າຜັກຜົນລະໄມ້ຈາກໄທ. ມາຮ່ວມສະໜັບສະໜູນ Top News ນຳສະເໜີຄວາມຈິງໄດ້ແລ້ວວັນນີ້ ພຽງກົດປຸ່ມ Super Thanks ແລ້ວເລືອກຈຳນວນເງິນຕາມທີ່ຕ້ອງການໄດ້ເລີຍຄັບ. ຂອບຄຸນຄັບ.